ନମସ୍କାର, ମୁଇଁ ବବି, ୱେଲକମ୍ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆରୁ ଆଜି ଆମେ ଯାଉଛୁଁ ରାନୀପୁର ଝୋରେଲ। ଚାଲ ଯିମା। ଦେଖି ପାରୁଥିବ ଗାଇସ୍, ବେଲପଡ଼ାନ ରୋଡ଼େ ପାଏନ୍ କେତେ ଯାଉଛେ ଯେ। ଇନର୍ ଭିଡିଓ ମାନେ ଭାଇରାଲ ହେଇଥିଲା ଗାଇସ୍। ଫାଇନାଲି ଗାଇସ୍, ଆମେ କଣ୍ଟାବାଞ୍ଜିରୁ 3 କିଲୋମିଟର ଆଗକେ ଆସ୍‌ଲୁ ନ। ଦେଖିପାରୁଥିବ ଗାଇସ୍, କେତେ ଭିଡ଼ ହେଇଛନ୍। ଏତେ ଭିଡ଼ ଥିବେ ବୋଲି ତ ମୁଇଁ ଭାବିଥିଲି। ଫାଇନାଲି ଗାଇସ୍, ଆମେ ପହଞ୍ଚି ଗନୁ ନ। ଦେଖି ପାରୁଥିବ, ବହୁତ ଭିଡ଼ ହେଇଛନ୍। ଚାଲ ଯିମା। ଓ, ଇଥିନ୍ କିନ୍ଦିରିମି କେଁ ମୁଇଁ? ମୁଇଁ ଗାଧି। କିନ୍ଦିରିବୁ କେ? ହଁ। ୟା ଫେନ୍ କେ କାଣା ଜାଣିଛୁ ତୁ? କାଣା? ଦେଖି ପାରୁଥିବ ଗାଇସ୍, ଇନ ବନ୍ଧ ଟାଇପର ଗୁଟେ ଅଛି। ଆଉ ଇନ କେନ୍ତା କିନ୍ଦରୁଛନ୍ ଦେଖି ପାରୁଥିବ ଗାଇସ୍। ବହୁତ ଭିଡ଼ ହେଇଛନ୍। ଆଉ ଇଟା ଦେଖି ପାରୁଥିବ ଗାଇସ୍, ପତ୍ତା କେତେ ସୁନ୍ଦର ଭାବେ। ଇନର୍ ଇତିହାସ ତ ମୁଇଁ କିଛି ନି ଜାନି, ମୁଇଁ ଯେତ୍‌କି ଜାନିଛେଁ ସେତ୍‌କି କହେମି। ଚାଲ, ଇନ କାଣା କାଣା ଅଛେ ଯେ ଦେଖାମି। ଦେଖି ପାରୁଥିବ ଗାଇସ୍, ଇ ପଥରର ମନ୍ଦିର ମାନେ। ଆରୁ ଇ ପଥରର ମନ୍ଦିର ମାନେ ହଉଛେ 800-900 ବର୍ଷର ପୁରୁଣା ମନ୍ଦିର ମାନେ। ଦେଖି ପାରୁଥିବ, ଚାରିଆଡ଼େ ପଥରର ମୂର୍ତ୍ତି ମାନେ ଅଛନ୍। ମଝି ଗୁଟେ ମୂର୍ତ୍ତି ଅଛେ, ଆଉ ଚାରିଆଡ଼େ ରାଉଣ୍ଡ ହେଇକରି ମୂର୍ତ୍ତି ମାନେ ଅଛେ। ଦର୍ଶନ କରବାର୍ ଲାଗି କେତେ ଲାଇନ୍ ଲମିଛନ୍ ଦେଖି ପାରୁଥିବ, ଆଉ ବହୁତ ଭିଡ଼ ହେଇଛନ୍। ଭୋକ୍ ଲାଗଲାନ ଗାଇସ୍, ଯୁଁ କାଣା କାଣା ଖାଏମା ଯୁଁ। ଆରୁ ଯେନ୍ତା ପୁରା ଯୁଁ ପାହାଡ଼ ଲେଖେ ଅଛେ ଚଘବାରଟାରେ ତ ଇଆଡ଼େ ସିଆଡ଼େ ବୁଲବାରଟା ଲାଗିଛେ, ଦେଖି ପାରୁଥିବ।